ܣܡܐ ܒܒܐ ܘܪܘܚܐ ܚܝܐ ܩܕܝܫܐ، ܐܕ ܐܠܗܐ ܫܪܝܪܐ، ܐܡܝܢ. ܐܒܘܢܐ ܕܝܪܝܐ ܓܒܪܝܐܝܠ، ܘܪܝܫܐ ܕܘ ܡܘܬܒܐ، ܡܝܩܪܐ ܕܘ ܥܝܣܐ، ܐܢܚܢܘܢܐ ܕܘ ܡܘܬܒܐ، ܡܫܡܫܢ̈ܐ، ܡܫܡܫܢܝ̈ܬܐ، ܥܡܐ ܣܘܪܝܝܐ ܒܪܝܟܐ. ܐܕܝܘܡ ܥܠ ܒܪܐ ܕܘ ܛܟܣܐ ܕܝ ܥܕܬܐ ܣܘܪܝܝܬܐ، ܕܟܬܝܐ ܐܘ ܛܟܣܐ ܩܡܝܐ، ܐܘ ܚܘܫܒܐ ܩܡܝܐ، ܕܒܬܪ ܡܚܘܫܒܐ ܚܕܬܐ، ܐܘ ܟܘܐ ܐܘ ܚܘܫܒܐ ܕܬܪܝ، ܒܬܪ ܡܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܡܒܝܢ ܡܝ̈ܬܐ، ܐܠܐ ܟܠ ܫܢܬܐ، 15 ܒܘ ܝܪܚܐ ܕܐܝܪ، 15 ܒܘ ܝܪܚܐ ܕ5، ܟܢܦܠ ܐܘ ܕܘܟܪܢܐ ܕܝܠܕܬ ܐܠܗܐ ܡܪܝܡ، ܥܠ ܐܝ ܒܘܪܟܬܐ ܕܫܡܠܗ. ܡܪܝ ܫܡܥܘܢ ܩܘܩܝܐ، ܕܟܬܘܐ ܚܕ ܡܩܕܝܫ̈ܐ ܪ̈ܘܚܢܝܐ ܪܒܐ ܕܐܬܪܐ ܡܨܥܝܐ، ܓܠܒܐ ܩܠܗ ܬܪܝܠܗ ܒܬܪܗ ܠܐܢܐ ܒܢܝ̈ ܕܝ ܥܕܬܐ ܣܘܪܝܝܬܐ، ܘܚܕ ܡܩܠܢܝ ܕܟܠ ܫܒܬܐ ܟܙܡܪܝܢܐ ܠܗ ܘܟܡܨܠܝܢܐ ܠܗ ܒܘ ܟܬܒܐ ܕܐܫܥܝܡܐ ܟܐܡܪ: ܟܠܐ ܐܪܥܐ ܕܐܦܣܘܣ ܬܠܐ ܪܣܡܬ، ܟܕ ܐܝܬܝ ܡܪܝ ܝܘܚܢܢ ܟܬܒܐ ܕܒܬܘܠܬܐ. ܟܐܡܪ ܟܠܗ ܐܝ ܐܪܥܐ ܕܐܦܣܘܣ ܡܪܣܠܗ ܬܠܐ، ܐܝܢܐ ܩܕ ܡܡܛܝܠܗ ܡܪܝ ܝܘܚܢܢ ܐܘ ܟܬܒܐ ܕܒܬܘܠܬܐ. ܕܟܬܝܐ ܟܬܝܒܐ ܒܘ ܟܬܒܢܐ ܕܬܠܬ ܢܩܬ ܟܬܘܒܐ ܕܘܟܪܢܐ ܠܡܪܝܡ. 15 ܒܘ ܝܪܚܐ ܕ1، ܐܘ ܕܘܟܪܢܝܕܐ ܠܝ ܒܘܪܟܬܐ ܕܙܪܥܐ، 15 ܒܘ ܝܪܚܐ ܕ5 ܒܘ ܥܐܕܢܐ، ܐܝ ܒܘܪܟܬܝܕܐ ܥܠ ܫܒܠܐ، ܘ15 ܒܘ ܝܪܚܐ ܕܐܘܒ ܕ8، ܐܝ ܒܘܪܟܬܐ ܕܡܪܝܡ ܝܠܕܬ ܐܠܗܐ ܥܠ ܥܢܒܐ. ܙܪܥܐ ܘܫܒܠܐ ܟܘܐ ܠܚܡܐ، ܘܡܐ ܥܢܒܐ ܟܡܚܨܪ ܟܡܝܣܡ ܚܡܪܐ، ܘܐܘ ܠܚܡܐ ܐܝܢܐ ܩܕ ܟܡܩܕܫ ܟܘܐ ܐܘ ܦܓܪܐ ܘܕܡܐ، ܐܘ ܦܓܪܐ ܕܡܫܝܚܐ، ܐܘ ܚܡܪܐ ܐܝܢܐ ܩܕ ܟܡܩܕܫ ܟܘܐ ܐܘ ܕܡܐ ܡܚܣܝܢܐ ܕܒܙܠܗ ܡܪܢ ܝܫܘܥ ܡܫܝܚܐ ܥܠ ܐܘ ܩܝܣܐ ܕܘ ܨܠܝܒܐ ܠܫܢ ܐܘ خلاص ܕܟܠܝܢܐ. ܡܩܐ ܒܘܪܟܬܐ ܝܐ ܡܗܝܡܢ̈ܐ، ܕܡܕܟܪܝܢܐ ܐܝ ܩܕܝܫܝܕܢ، ܡܩܐ ܒܘܪܟܬܐ ܪܒܬܝܐ، ܕܡܕܟܪܝܢܐ ܕܝܠܢܐܝܬ ܒܘ ܝܘܡܢܐ ܐܘ ܩܕܝܫܐ، ܠܝ ܝܡܐ ܕܘ ܢܘܗܪܐ، ܠܝ ܝܡܐ ܕܡܫܝܚܐ، ܗܝܐ ܕܡܢܩܝܐ ܠܗ ܒܝܢ ܒܬܘܠܬܐ، ܒܝܢ ܥܠܝܡܬܐ، ܒܝܢ ܢܡܬܐ ܟܠܗ، ܕܘܝܐ ܠܗ ܐܝܡܐ ܡܪܒܝܢܝܬܐ ܥܠ ܐܝ ܐܪܥܬܐ. ܟܚܙܝܢܐ ܐܝܢܐ ܩܕ ܥܪܝܢܐ ܠܕܝܬܝܩܝ ܥܬܝܩܬܐ، ܟܚܙܝܢܐ ܒܢܒܝܘܬܐ ܕܐܫܥܝܐ ܡܘܕܥ ܠܗ ܕܘ ܡܬܝܝܕܐ ܡܒܬܘܠܬܐ ܕܕܬܐ. ܓܠܒܐ ܥܠܝܡܬܐ ܒܬܘܠܬܐ ܒܘ ܙܒܢܐ ܗܘܐ، ܢܘܕܪܝ ܗܘܘ ܪܘܚܝܗ ܠܐܠܗܐ ܘܡܦܬܟܪܝ ܗܘܘ ܒܠܟܐ ܐܠܗܐ ܐܝܢܐ ܩܕ ܕܬܐ ܟܡܢܩܐ ܠܢ ܐܚܢܐ ܕܘܝܢܐ ܠܗ ܐܝܡܐ ܥܠ ܐܝ ܐܪܥܬܐ. ܡܪܝܡ ܕܟܬܘܐ ܬܠܝܬܐ ܢܥܡܬܐ، ܡܪܝܡ ܕܡܪܒܝܐ ܗܘܐ ܒܘ ܗܝܟܠܐ، ܐܝ ܐܡܐ ܘܒܒܐ ܝܘܝܩܝܡ ܘܚܢܐ، ܒܬܪ ܡܢܕܪܐ، ܒܬܪ ܡܡܘܗܒܬܐ، ܒܬܪ ܡܨܠܘܬܐ، ܒܬܪ ܡܨܘܡܐ ܝܪܝܟܐ، ܐܠܗܐ ܗܘܠܗ ܠܢ ܡܪܝܡ، ܡܩܕܡܘܢ ܠܗ ܕܘܫܢܐ ܠܘ ܗܝܟܠܐ ܠܘ ܒܝܬܐ ܕܐܠܗܐ، ܕܚܕܡܐ ܟܕ ܐܝ ܕܪܒܐ ܚܢܐ ܐܝ ܢܒܝܬܐ ܙܒܢܐ ܝܪܝܟܐ ܚܕܡܠܗ، ܒܥܝܢܝ ܗܝܟܠܐ، ܒܥܝܢܝ ܕܘܟܬܐ، ܡܪܝܡ ܚܕܡܠܗ، ܒܩܡܝܬܐ ܟܬܘܐ ܠܗ ܒܒܐ ܘܐܡܐ، ܐܠܐ ܒܬܪ ܡܝܬܝ ܢܦܝܩܝ ܡܘ ܥܠܡܢܐ، ܦܝܫܐ ܝܬܡܬܐ ܘܡܪܒܝܐ ܒܘ ܗܝܟܠܐ. ܐܝܢܐ ܩܐ ܕܐܘܝ ܐܘ ܙܒܢܐ ܕܠܐ ܥܒܕ ܡܫܕܪ، ܐܘܐ ܒܪܝܠܗ ܐܘ ܚܒܝܒܐ ܢܘ ܥܘܢܘܢܐ ܕܡܝܬܘܠܕ ܕܗܘܐ ܚܕ ܚܕܘܬܝܢܐ ܡܘ ܪܘܚܐ ܩܕܝܫܐ ܘܡܐ ܡܪܝܡ ܡܕܠܗ ܐܘ ܦܓܪܢܐ ܕܝܕܢ. ܘܐܝܢܐ ܩܕ ܡܢܩܠܗ ܠܗ ܐܝܡܐ، ܠܐ ܡܦܬܟܪ ܠܗ ܐܝܐ ܡܝܕܝ ܟܠܙܡ ܕܘܝܐ ܡܠܟܬܐ، ܟܠܙܡ ܕܘܝܐ ܪܒܬܐ، ܟܠܙܡ ܕܘܝܐ ܝܕܥܬܐ، ܟܠܙܡ ܕܘܝܐ ܥܬܝܪܬܐ ܙܢܓܝܢ، ܐܘ ܟܠܙܡ ܕܘܐ ܠܗ ܕܪܓܐ ܥܠܝܐ. ܡܪܢ ܝܫܘܥ ܡܫܝܚܐ ܗܘܠܗ ܡܬܠܐ ܠܟܠܝܢܐ، ܕܝܢܐ ܢܐܝܬ ܐܘ ܝܘܡܢܐ ܠܐ ܒܬܘܠܬܐ، ܠܐ ܥܠܝܡܬܐ، ܠܐ ܢܡܬܐ، ܘܠܟܠܝܢܐ ܐܘ ܗܪܓܢܐ، ܐܠܗܐ ܐܝܢܐ ܩܕ ܟܡܢܩܐ ܢܫܐ ܡܢܝܢܐ، ܠܐ ܟܚܝܪ ܒܘ ܫܦܪܐ ܒܪܝܐ، ܐܠܐ ܟܚܝܪ ܒܘ ܫܦܪܐ ܕܠܘܓܠ ܡܢܝܢܐ، ܘܒܘ ܫܦܪܐ ܕܠܘܓܠ ܡܢܝܢܐ. ܠܐ ܚܪܠܗ ܒܘ ܫܦܪܐ ܕܡܪܝܡ، ܐܠܐ ܚܪܠܗ ܒܝ ܡܟܝܟܘܬܝܢܐ. ܠܐ ܚܪܠܗ ܒܘ ܕܪܓܝܕܐ ܐܘ ܥܠܝܐ، ܐܠܐ ܚܪܠܗ ܕܟܬܝܐ ܩܕܝܫܬܐ ܡܐ ܠܘܓܠ، ܕܟܬܝܐ ܡܟܟܬܐ ܡܐ ܠܘܓܠ، ܕܟܬܝܐ ܡܢܩܝܬܐ ܡܐ ܠܘܓܠ. ܘܚܝܝܕܐ ܟܠܗ ܠܬܫܡܫܬܐ ܕܘ ܗܝܟܠܐ ܘܕܘ ܒܝܬܐ ܕܐܠܗܐ، ܒܘ ܙܒܢܐ ܓܠܒܐ ܡܩܕܡܝܐ ܪܘܚܝܐ ܠܬܫܡܫܬܐ ܕܘ ܒܝܬܐ ܕܐܠܗܐ، ܘܠܐ ܚܕܡ̈ܐ ܕܢܫ̈ܐ ܕܘ ܒܝܬܐ ܕܐܠܗܐ. ܘܐܢܐ ܥܠܡܢ̈ܐ ܕܟܬܘܢ ܒܘ ܒܝܬܐ ܕܐܠܗܐ ܡܕܝܪܘܝܘܐ، ܗܘܝܘܐ ܥܘܡܪ̈ܝܐ 12، 13، 14، ܒܘ ܙܒܢܐ ܐܝ ܥܠܝܡܬܐ ܡܕܡܛܝܘܐ ܠܘ ܕܪܓܢܐ ܐܘ ܠܘ ܥܘܡܪܢܐ، ܟܠܙܡ ܡܛܠܒܘܐ ܘܟܠܙܡ ܢܫܐ ܕܘܬܝܘܐ ܛܠܒܘܐ ܝܠܗ. ܠܐ ܛܪܢܘܐ ܐܝ ܥܠܝܡܬܐ ܕܝܪܘܐ، ܚܕܐ ܕܝܘܡܐ ܟܦܝܬܝܢܐ ܐ 20 ܐܘ ܒܠܟܐ ܐ 30 ܐܘ ܒܠܟܐ ܙܬܪ، ܟܠ ܙܒܢܐ ܟܬܠܗ ܐ ܫܘܚܠܦܝܕܐ ܘܟܠ ܙܒܢܐ ܟܬܠܗ ܐ ܕܪܒܢܝܕܐ ܡܫܚܠܦܐ. ܘܘܓܒ ܗܘܐ ܥܠ ܡܪܐ ܕܘ ܗܝܟܠܐ ܐ ܟܗܢ̈ܐ، ܗܢܝ ܕܟܬܘܠ ܐܡܢ̈ܐ ܒܩܕܠܝܐ. ܐܝܡܐ ܒܒܐ ܠܐ ܬܘܝܠܗ ܘܡܪܒܝܘܐ ܒܘ ܗܝܟܠܐ. ܐܡܢ̈ܐ ܗܘܐ ܒܩܕܠܝܐ ܕܘܒܝܠܗ ܠܢܫܐ ܕܟܬܝܐ ܡܢܩܝܐ، ܢܫܐ ܕܟܬܝܐ ܕܐܠܗܐ. ܗܢܐ ܒܝ ܩܡܝܬܐ ܗܪܓܘܝܐ ܠܟܠ ܒܒܐ ܘܐܝܡܐ، ܘܙܒܢܐ ܡܫܚܠܦ ܕܕܝܘܡܐ، ܐܠܐ ܕܘܝܢܐ ܡܪܐ ܠܢܐ ܥܝܡܝܕܢ، ܗܠ ܐܘ ܝܘܡܐ ܕܢܦܩܝ، ܕܡܓܪܒܝܢܐ ܕܘܒܝܢܐ ܠܢܫܐ ܕܟܝܬ ܙܚܬܐ ܕܐܠܗܐ، ܕܟܝܬ ܚܘܒܐ ܕܝ ܥܕܬܐ، ܕܟܝܬ ܢܟܦܘܬܐ ܕܘ ܥܡܐ ܘܐܝܩܪܐ ܕܝ ܡܪܕܘܬܝܕܢ، ܠܗܘ ܚܕ ܢܫܐ ܟܠܙܡ ܕܡܫܝܠܝܢܐ ܐܝܕܐ ܥܠܢܐ ܒܢܬܐ ܐܘ ܐܝܕܐ ܥܠܢܐ ܒܢܝܕܐ. ܒܘ ܙܒܢܐ ܟܬܘܐ ܝܘܣܦ. ܝܘܣܦ، ܐܘ ܟܬܒܐ ܩܕܝܫܐ ܕܟܐܡܪ ܐܥܠܗ ܕܟܬܘܐ ܙܕܝܩܐ. ܐܘ ܟܬܒܐ ܩܕܝܫܐ ܠܐ ܓܠܒܐ ܟܡܕܟܪ ܥܠ ܝܘܣܦ، ܠܐܢ ܝܘܣܦ ܒܝ ܐܪܥܬܐ ܗܘܝ ܚܕ ܒܒܐ، ܗܘܝ ܚܕ ܡܪܒܝܢܐ ܠܡܫܝܚܐ. ܛܪܝܠܗ ܐܝ ܣܚܐ ܕܘܝܐ ܚܠܝܬܐ، ܛܪܝܠܗ ܐ ܥܝܢܬܐ ܕܗܘܢ ܥܠ ܡܫܝܚܐ ܘܥܠ ܐܝܐ ܡܝܕܐ ܡܪܝܡ ܕܡܝܢܐ ܡܘܠܕ. ܡܩܐ ܒܘܪܟܬܐ ܪܒܬܘܝܐ ܒܝܢ ܐܠܦܝܐ، ܒܝܢ ܡܘܬ ܐܠܦܝܐ ܕܢܝܫ̈ܐ ܡܢܩܝܠܗ ܡܪܝܡ. ܘܡܘܠܕ ܡܘܠܕܐ ܡܣܟܢܐ. ܐܬܝ ܚܕ ܚܕ ܟܬܝܐ ܦܩܝܪܐ، ܘܗܘ ܚܕ ܒܝ ܢܒܝܘܬܐ، ܒܘ ܡܬܝܐ ܕܓܕܘܬܐ، ܡܐ ܐܝܡܐ ܒܬܘܠܬܐ، ܐܝܡܐ ܡܣܟܝܬܐ، ܡܘܠܕܐ ܦܩܝܪܐ، ܒܘ ܗܘܪܝܐ ܕܚܝܝܘܠ، ܐ ܡܠܐܟܐ ܡܒܫܪܗ، ܐܘ ܡܘܠܕܝܕܐ ܡܝ ܫܡܝܐ، ܐ ܪ̈ܥܝܐ ܪܗܝܛܝ ܘܡܪܗ ܕܡܘܠܕ ܡܫܝܚܐ، ܐܬܢ ܐܡ ܓܘܫܐ ܡܘ ܡܕܢܚܐ، ܐܬܢ ܠܒܝܬ ܠܚܡ، ܘܣܓܕܐ ܥܡ ܡܪܝܡ ܘܝܘܣܦ ܒܘ ܗܘܪܝܐ ܕܚܝܝܘܠ، ܡܘ ܝܘܡܐ ܩܡܝܐ، ܐܒܕ ܡܘܠܦܠܢ ܐܘ ܕܪܒܢܐ ܕܟܬܝܐ، ܕܪܒܐ ܕܡܟܝܟܘܬܐ، ܡܘܚܐ ܡܢܩܠܐ ܠܗ ܗܘܚܐ ܐܝܡܐ. ܘܝܘܣܦ ܟܡܝܬܘܡܪ ܐܥܠܗ ܕܟܬܘܐ ܐܪܡܠܐ. ܢܩܬ ܟܬܘܐ ܪܢܝ ܐܚܪܢܐ ܕܟܡܝ ܗܘܚܐ ܐܥܠܗ. ܘܟܡܝܬܘܡܪ ܕܟܬܘܐ ܠܗ ܐܬܐ ܘܡܝܬܘܐ ܡܘܬܐ ܕܐܠܗܐ ܘܡܗܢܐ ܟܬܘܐ ܠܗ ܢܥܝܡܐ. ܡܢܬܚܣܢ ܒܘ ܟܬܒܐ ܩܕܝܫܐ، ܐܝܢܐ ܩܕ ܐܡܪܢ ܠܗ، ܐܝܡܘܟ ܐܚܘܢܘܢܘܟ ܠܪܒܐ ܟܢܛܪܝ ܠܘܟ، ܐܘܡܢ ܐܘ ܚܕ ܨܘܝ ܡܘܨܒܝܢܐ ܕܐܠܗܐ، ܗܘܝܐ ܐܝܡܐ، ܗܘܝܐ ܐܚܘܢܐ. ܐܢܐ ܐܚܘܢܘܢܝܕܗ ܠܬܘܢ ܥܡ ܡܪܝܡ، ܐܠܐ ܐܢܐ ܥܡ ܕܝܘܣܦ، ܐܘ ܡܚܝܪܐ ܕܡܪܝܡ، ܐܘ ܡܪܒܝܢܝܕܗ ܕܥܠܝ ܐܪܥܬܐ. ܝܘܣܦ ܙܕܝܩܐ. ܝܘܣܦ ܡܘܠܦ ܠܗ ܠܢ ܡܬܠܐ ܓܠܒܐ ܪܒܐ، ܐܝܢܐ ܩܕ ܚܙܐ ܠܗ ܕܡܪܝܡ ܕܐܬܐ ܠܗ ܐܘ ܡܠܐܟܐ ܘܕܛܥܝܢܐ ܐܝܢܐ ܩܕ ܡܗܝܡܢ ܠܗ ܠܘ ܡܡܠܠܐ ܕܓܒܪܝܐܝܠ. ܕܪܚܠ ܟܕ ܟܐܡܪ ܟܬܒܐ ܩܕܝܫܐ، ܐܙܝܐ ܠܘ ܐܬܪܐ ܕܝܗܘܕ، ܐܙܝܐ ܓܒ ܐܝܩܪܘܬܝܕܗ، ܘܡܢܝܗ ܟܡܝ ܟܡܝ ܓܒ ܐܝܚܠܬܝܕܗ ܐܠܝܫܒܥ، ܕܦܝܫܐ ܣܝܕܐ ܙܒܢܐ، ܡܦܬ ܠܗ ܬܡܐ 3 ܝܪ̈ܚܐ. ܚܕܝܕܢ ܒܚܕܐ ܢܥܡܬܐ ܣܢܝܩܝܬܐ ܠܐܝܡܐ، ܡܪܝܡ ܐܝܡܐ ܠܬ ܗܘܐ ܠܗ، ܐܙܝܐ ܣܝ ܐܝܩܪܘܬܝܕܗ، ܡܫܪ ܠܗ ܐܥܠܗ ܥܠ ܐܘ ܡܘܠܕܝܕܗ، ܦܝܫܐ ܣܝܕܐ، 3 ܝܪ̈ܚܐ ܗܘ ܕܗܘܝ ܙܒܢܐ ܕܐܠܝܫܒܥ ܕܡܘܠܕܐ، ܘܡܪܝܡ ܕܥܝܪܐ. ܡܕ ܕܥܝܪܐ ܡܪܝܡ، ܝܘܣܦ ܚܙܐ ܠܗ ܕܟܬܝܐ ܛܥܢܬܐ. ܘܝܘܣܦ ܐܘ ܡܚܝܪܝܕܗ ܗܘܐ، ܐܘ ܡܚܝܪܝܐ ܕܡܪܝܡ. ܘܝܘܣܦ ܓܘܪܢ ܕܘ ܡܝܕܢܐ ܒܘ ܙܒܢܐ ܗܘܐ ܐܘ ܡܚܝܪܝܐ، ܘܕܐ ܗܘܐ ܐܝ ܡܚܝܪܬܝܕܗ ܚܕ ܓܒܪܐ ܐܬܐ. ܚܙܐ ܠܗ ܕܟܬܝܐ ܛܥܢܬܐ، ܐܠܐ ܠܬܝܐ ܡܐܢܐ. ܗܪܟܐ ܝܘܣܦ ܩܚܝܪ. ܡܓܒܘ ܩܚܝܪ، ܡܓܒܘ ܓܒܝܢ ܗܪܟܐ ܝܘܣܦ. ܩܚܝܪ ܥܠ ܩܝ ܐܘܟܐ ܗܘܝ ܡܪܝܡ، ܩܝ ܛܥܝܢܐ. ܡܓܒܘ ܣܢܐ ܓܒܝܢ ܓܠܒܐ، ܩܚܝܪ ܡܐ ܪܘܚܗ، ܐܘܡܪ ܡܪܝܡ ܩܕܝܫܬܐ ܝܐ، ܡܢ ܝܢܐ ܕܡܟܘܐ ܠܗ ܕܣܡ ܠܗ ܗܘܟܐ. ܐܠܗܐ ܫܒܚܐ ܠܘ ܫܡܝܕܗ، ܟܘܒܐ ܕܪܒܐ ܠܢ ܢܣܝܘܢܐ ܠܢ تجارب، ܒܣ ܠܟܬܪܐ ܐܘ ܢܣܝܘܢܐ ܕܩܕܪ ܐܥܠܝܢܐ. ܐܘ إنسان ܟܡܝ ܥܒܪ، ܐܘ إنسان ܟܡܝ ܣܝܒܪ، ܒܣ ܐܝܢܐ ܩܕ ܡܚܬܝܢܐ ܐܝܕܬܝܢܐ ܒܐܝܕܐ ܕܐܠܗܐ، ܐܠܗܐ ܓܠܒܐ ܢܩܬ ܟܡܥܘܢ ܠܢ. ܓܠܒܐ ܢܩܬ ܐܠܗܐ ܟܘܪܫ ܐܝܕܗ ܡܢܝܢܐ. ܥܠ ܕܠܟ ܡܚܬܝܢܐ ܐܘ ܣܒܪܝܕܢ، ܐܘ ܬܘܟܠܢܝܕܢ، ܐܘ ܗܘܦܬܝܕܢ، ܠܟܬܪܐ ܕܡܚܬܝܢܐ ܠܗ ܥܠ ܐܠܗܐ، ܟܒܥܝܢܐ ܒܩܘܝܕܢ، ܘܟܒܥܝܢܐ ܒܘ فهمܕܝܕܢ، ܘܒܚܟܝܡܘܬܝܕܢ، ܐܚܢܢ ܕܣܝܡܝܢܐ ܐܘ ܡܝܕܐ ܕܟܒܥܝܢܐ. ܡܘܟܐ ܝܘܣܦ ܗܘܐ ܕܡܝܟܐ، ܐܬܐ ܠܗ ܐܘ ܡܠܐܟܐ ܕܐܠܗܐ، ܐܡܪ ܠܗ ܐܘܡܪ ܠܐ ܙܝܥܬ ܡܝܕܐ ܕܡܪܝܡ ܐܝ ܐܬܝܕܘܟ. ܗܘ ܕܛܥܝܢ ܡܢܗ ܡܘ ܪܘܚܐ ܩܕܝܫܐ ܝܐ. ܘܟܡܚܠܨ ܓܕܘܬܐ ܦܪܘܩܐ، ܟܡܚܠܨ ܐܘ ܥܠܡܐ ܟܠܗ. ܝܢ ܒܘ ܙܒܢܐ ܐܚܪܝܐ، ܐܘ ܥܡܐ ܚܛܝ ܗܘܐ. ܐܘ ܥܡܐ ܪܚܩ ܗܘܐ ܡܢ ܐܠܗܐ. ܐܘ ܥܡܐ ܡܚܒܢ ܗܘܐ ܐܠܗܐ. ܡܘܟܐ ܚܙܐ ܠܗ ܙܒܢܐ ܕܡܫܕܪ ܐܘ ܒܪܝܕܗ، ܕܟܘܪܙ، ܕܡܒܫܪ، ܕܡܘܠܦ، ܕܡܚܣ ܐܘ ܥܡܐ ܕܠܐ ܦܐܫ ܪܚܘܩܐ ܡܢ ܐܠܗܐ. ܐܠܗܐ ܚܠܩ ܠܗ ܠܢ، ܐܠܗܐ ܠܐ ܟܘܒܐ ܕܡܣܟܪ ܠܢ، ܕܡܒܝܥ ܠܢ. ܟܠ ܒܒܐ، ܟܠ ܐܝܡܐ، ܐܠܗܐ ܟܘܒܐ ܠܢ ܐܒܢ̈ܐ ܘܒܢܬ̈ܐ. ܐܢܐ ܐܒܢ̈ܐ ܘܒܢܬ̈ܢܝ، ܗܘܠ ܕܟܬܠܢ ܚܝܠܐ، ܟܒܥܝܢܐ ܕܒܝܢܐ ܠܡܪܐ. ܢܩܬ ܟܡܢܩܢ ܕܪܒܢܐ، ܠܪܒܐ ܠܡܘ ܡܝܕܐ ܕܟܡܠܦܝܢܐ ܠܗ. ܠܪܒܐ ܠܡܘ ܡܝܕܐ ܕܡܫܝܚܐ ܕܟܘܒܐ، ܒܣ ܐܢܐ ܒܢܝ̈ܕܢ ܠܗ. ܐܢܐ ܒܢܬܝܕܢ ܠܗ، ܗܘܠ ܠܘ نفس ܐܚܪܝܐ، ܟܡܓܪܒܝܢܐ ܕܡܕܥܪܝܢܐ ܠܗ ܠܘ ܕܪܒܐ ܕܐܠܗܐ. ܡܘܟܐ ܝܐ ܡܗܝܡܢ̈ܐ، ܐܝܢܐ ܩܕ ܡܚܬܝܢܐ ܐܝ ܗܝܡܢܘܬܝܕܢ ܒܐܠܗܐ، ولو ܡܘܓܒܢܝܢܐ ܘܡܩܚܪܝܢܐ، ܡܦܬܟܪܝܢܐ ܡܝܕܐ ܢܘܟܪܝܐ، ܐܠܐ ܐܠܗܐ ܓܘܓܘܠܐ ܠܢ ܐܘ ܡܝܕܐ ܫܪܝܪܐ، ܟܕ ܡܚܘܐ ܠܗ ܠܝܘܣܦ. ܗܬܝ ܡܚܝܪܬܝܕܘܟ ܡܪܝܡ، ܠܬܝܘܟ ܠܘ ܡܝܕܐ ܕܚܫܒܬ. ܢܫܐ ܠܐ ܡܢܦܠܐ ܠܗ، ܢܫܐ ܠܐ ܡܛܥܝܐ ܠܗ، ܢܫܐ ܠܐ ܓܚܟ ܐܥܠܗ، ܩܕܝܫܬܐ ܝܐ. ܐܠܗܐ ܒܝܢ ܐܢܐ ܡܘܬܐ ܟܠܗ، ܡܢܩܝܐ ܠܗ، ܕܘܝܐ ܠܗ ܐܝܡܐ ܥܠ ܐܪܥܬܐ. ܡܪܝܡ ܐܝܢܐ ܩܕ ܡܘܠܕ ܠܗ ܠܡܫܝܚܐ، ܚܕܐ ܬܠܝܐ ܟܠܗ. ܐܘ ܟܬܒܐ ܩܕܝܫܐ ܟܡܕܟܪ ܫܡܐ ܥܠ ܐܘ ܡܘܠܕܝܕܗ ܒܘܬܪ ܟܠܗ. ܗܘܠ ܕܗܘܝ ܥܡܪܐ ܕܡܫܝܚܐ 12 ܫܢ̈ܐ، ܐܘ ܟܬܒܐ ܩܕܝܫܐ ܟܡܕܟܪ ܐܝ زيارة ܕܡܫܝܚܐ ܕܡܘܒܠ ܠܗ ܝܘܣܦ ܘܡܪܝܡ ܠܘ ܗܝܟܠܐ. ܟܬܘܐ عادة ܓܒ ܐܘ ܥܡܐ ܝܗܘܕܝܐ، ܐܘ ܢܪܐ ܝܡܢ ܒܕܐ ܡܛܐ ܗܘܐ ܥܘܡܪܗ ܠ12 ܫܢ̈ܐ، ܡܚܫܒܐ ܐܦܠܘ ܕܘ ܢܡܘܣܐ. ܒܘ ܥܘܡܪܢܐ ܦܐܫ ܚܟܝܡܐ ܕܐܡܪ ܠܗ ܗܢܐ ܦܘܕܐ ܝܘ، ܗܢܐ ܠܬܝܐ ܦܘܕܐ. ܗܢܐ ܓܠܛܐ ܝܘ، ܗܢܐ ܠܬܝܐ ܓܠܛܐ. ܗܪܟܐ ܟܡܝܐ ܕܒܘܪܟܬܐ ܕܘ ܗܝܟܠܐ. ܘܗܢܐ ܡܬܠܐ ܝܘ ܢܩܚܪܬܐ ܠܟܠܝܢܐ، ܟܕ ܡܪܝܡ، ܟܕ ܝܘܣܦ ܡܕܐ ܡܫܝܚܐ ܠܘ ܗܝܟܠܐ، ܐܚܢܢ ܟܕ ܒܒܐ ܘܐܡܐ، ܐܝܢܐ ܩܐ ܕܘܬܝܢܐ ܠܥܕܬܐ، ܠܐ ܪܘܚܝܢܐ ܕܘܬܝܢܐ. ܡܡܛܝܢܐ ܐܢܐ ܥܝܢܝܕܢ، ܡܪܝܡ ܝܘܣܦ ܐܬܐ ܠܥܕܬܐ، ܡܡܛܐ ܠܗ ܝܫܘܥ ܐܘ ܛܠܝܐ. ܐܚܢܢ ܣܐ ܕܘܬܝܢܐ ܓܘܪܐ ܘܐܬܐ، ܡܡܛܝܢܐ ܐܢܐ ܥܝܢܝܕܢ. ܢܩܬ غالبا ܠܐ ܟܡܣܚܝܢܐ ܥܠ ܐܢܐ ܥܝܢܝܕܢ. ܟܡܝܢܐ ܬܪܘܦܝܫܝ ܕܡܝܟ̈ܐ، ܒܛܝܠܝ ܫܒܬܐ ܟܠܗ. ܒܣ ܝܫܘܥ ܟܬܐܬܐ، ܟܘܬܝܢܐ ܠܩܘܪܒܐ، ܟܡܨܠܝܢܐ، ܐܝ ܨܠܘܬܐ ܕdialogue ܥܡ ܐܠܗܐ ܝܘ. ܟܛܠܒܝܢܐ ܡܢ ܐܠܗܐ، ܟܡܩܬܝܢܐ ܫܡܥܐ، ܟܘܬܝܢܐ ܩܡ ܐܘ ܗܝܟܠܐ ܟܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܡܢ ܕܠܐ ܐܟܠ ܐܘ ܦܓܪܝܕܝ، ܕܠܐ ܫܬܐ ܐܘ ܕܡܝܕܝ ܠܬܠܗ ܚܝ̈ܐ ܕܠܥܠܡ، ܠܬܠܗ ܕܘܟܬܐ ܒܡܠܟܘܬܐ. ܒܬܪ ܡܝ ܡܥܡܘܕܝܬܐ، ܐܘ ܦܓܪܐ ܘܕܡܐ ܕܡܫܝܚܐ ܩܠܝܕܐ ܝܘ ܕܟܦܬܚ ܠܢ ܐܝ ܡܠܟܘܬܐ ܕܫܡܝܐ. ܐܝ ܕܪܒܐ ܩܘܕܪܝܢܐ، ܐܝܢܐ ܩܕ ܒܕܘܬܝܢܐ ܕܟܫܡܥܝܢܐ ܐܘ ܡܝܕܢܐ. ܐܝܢܐ ܩܕ ܟܚܝܪܝܢܐ، ܟܠ ܒܒܐ ܟܘܒܥ ܕܡܡܛܐ ܐܘ ܒܪܗ، ܟܠ ܐܡܐ ܟܘܒܥܐ ܕܡܡܛܝܐ ܐܝ ܒܪܬܝܕܐ، ܒܣ ܒܝ ܩܡܝܬܐ ܟܠܙܡ ܐܚܢܢ ܕܡܗܝܡܢܝܢܐ ܒܘ ܡܝܕܢܐ. ܐܝܢܐ ܩܕ ܚܙܢ ܐܘ ܒܒܐ ܠܐ ܟܘܬܐ ܠܥܕܬܐ، ܐܝ ܐܡܐ ܠܐ ܟܘܬܝܐ ܠܥܕܬܐ، ܐܝ ܕܪܒܐ ܒܕܘܬܢ. ܘܠܘ ܡܝܕܢܐ ܠܐ ܚܘܟܡܢܐ ܠܗ، ܗܬܘ ܒܝ ܥܕܬܐ ܗܬܘ. ܒܣ ܡܩܐ ܟܬܠܢ ܪܚܘܩܐ ܡܝ ܥܕܬܐ. ܢܩܬ ܟܡܝܢܐ ܐܥܠܝܡܐ ܐܢܐ ܥܝܢܐ ܕܡܘܠܕܝ ܗܪܟܐ ܠܐ ܟܘܬܢ ܠܥܕܬܐ. ܐܘܢܐ ܠܐ ܚܘܟܡܢܐ. ܟܡܢܐ ܐܟ ܓܒܪܐ ܕܡܘܠܕܝ ܒܘ ܐܬܪܐ ܒܪܝܟܐ ܕܛܘܪ ܥܒܕܝܢ، ܟܝܬܐ ܐܘ ܪܝܚܐ ܕܝ ܩܕܝܫܘܬܐ ܡܢܝܗ، غالبا ܡܢܝܗ ܗܢܐ ܠܐ ܟܘܬܢ ܠܥܕܬܐ. ܐܝܢܐ ܩܐ ܐܪܒܐ ܕܙܢܘ ܠܥܕܬܐ، ܐܢܐ ܥܝܢܐ ܟܡܚܬܝ ܥܝܢܐ ܐܥܠܝܢܐ، ܠܬܝܐ ܐܘܚܐ. ܒܣ ܐܝܢܐ ܩܐ ܐܚܢܢ ܕܙܢܘ ܠܥܕܬܐ، ܕܡܝܢܐ ܐܒܪܝ ܙܘܟ ܠܥܕܬܐ. ܬܪܝ ܠܝ ܕܡܝܟܐ ܙܘܟ ܠܥܕܬܐ. ܒܪܬܝ ܙܟܐ ܐܠܦܐ ܠܥܕܬܐ، ܡܓܒܘܪܐ ܙܟܝܐ، ܘܐܢܐ ܕܝܡܐ ܒܛܠܬܐ ܠܝ ܙܝܢܐ ܠܥܕܬܐ. ܐܢܐ ܥܝܢܐ ܠܝ ܒܙܝ، ܘܕܙܝܢܐ ܩܐ ܕܬܪܬܐ، ܕܬܠܬܐ ܡܩܛܥ. ܡܘܚܐ، ܟܠܙܡ ܡܚܬܝܢܐ ܩܘܠ ܥܝܢܘܬܝܢܐ، ܡܪܝܡ، ܝܘܣܦ، ܬܪܝ ܩܕܝܫ̈ܐ، ܐܠܗܐ ܡܫܘܠܐ ܠܗ ܠܡܫܝܚܐ. ܙܟܪܝܐ ܘܐܠܝܫܒܥ، ܡܝܩܡ ܡܢܝܗ، ܗܢܐ ܣܐ ܠܬܘ ܠܗ ܢܥܝܡܐ، ܒܝ ܥܕܬܐ ܗܘܐ، ܟܗܢܐ ܒܝ ܥܕܬܐ ܗܘܐ، ܡܨܠܢ ܗܘܐ، ܩܕܡܝ ܗܘܐ خيرات، ܣܝܡܝ ܗܘܐ ܛܒܘܬܐ غالبا ܒܚܝܬܐ، ܒܝ ܚܪܬܐ ܐܠܗܐ ܗܘܠܐ ܠܢ ܡܪܝ ܝܘܚܢܢ، ܠܐ ܩܐ ܢܫܐ ܚܕܘܬܐ. ܐܚܢܢ ܗܘܝܢܐ ܡܬܠܐ، ܐܢܐ ܒܢܝܕܢ ܕܡܗܠܟܝ ܒܕܐ ܘܣܬܝܢܐ. ܐܠܐ ܟܠܙܡ ܒܝ ܩܡܝܬܐ ܐܚܢܢ ܕܡܗܝܡܢܝܢܐ. ܘܟܚܙܝܢܐ ܒܘ ܡܟܬܒ ܙܒܢܐ ܕܡܫܝܚܐ، ܒܬܪ ܡܐ 12 ܫܢ̈ܐ، ܘܗܘܠ ܕܗܘܝ ܥܘܡܪܗ 30 ܫܢ̈ܐ، ܐܘ ܟܬܒܐ ܩܕܝܫܐ ܠܐ ܟܡܕܟܪ ܡܝܕܐ ܐܥܠܗ. ܩܝܘ؟ ܠܐܢ ܐܘ ܟܬܒܐ ܩܕܝܫܐ ܟܘܒܥ ܕܡܘܠܦ ܠܢ ܡܫܝܚܐ ܐܬܝ ܦܪܘܩܐ، ܡܫܝܚܐ ܐܬܝ ܡܚܠܨܢܐ. ܠܐܬܝ ܕܐܡܪ ܠܢ ܡܫܝܚܐ ܟܕ ܚܝ̈ܐ، ܟܕ تاريخ ܕܡܟܬܒ ܙܒܢܐ ܓܠܦܝܢܐ ܥܠ ܡܫܝܚܐ. ܠܬܝܐ ܗܢܐ ܐܘ ܢܝܫܝܕܢ. غالبا ܟܡܝ ܒܘ ܙܒܢܢܐ ܡܐ 12 ܫܢ̈ܐ ܗܘܠ ܕܡܛܝ 30، ܐܙܠ ܠܘ ܗܢܕ، ܗܡ ܟܡܝ ܐܙܠ ܠܘ ܨܝܢ، ܠܘ ܟܝܢ، ܝܠܦ ܐܝ ܚܟܝܡܘܬܐ ܬܡܐ، ܐܚܢܢ ܠܐ ܟܡܗܝܡܢܝܢܐ ܡܝܕܢܐ. ܡܫܝܚܐ ܐܘ ܒܪܐ ܕܐܠܗܐ ܝܘ، ܗܘ ܝܘ ܡܗܘܝܢܐ ܕܘ ܝܘܠܦܢܐ. ܠܐ ܡܝ ܢܫܐ ܟܡܝ ܕܘ ܝܘܠܦܢܐ. ܡܫܝܚܐ ܐܠܗܐ ܗܘ ܟܘܒܥ ܠܢ ܕܘ ܝܘܠܦܢܐ. ܗܘ ܟܡܕܗܪ ܗܘܠܝܢܐ. ܘܓܒ ܐܘ ܥܡܐ ܝܗܘܕܝܐ، ܐܘ ܚܕ ܠܐ ܡܛܐ ܗܘܐ ܥܘܡܪܗ ܠ30 ܫܢ̈ܐ، ܠܬܘ ܠܗ حق ܕܟܘܪܙ، ܕܡܘܠܦ، ܕܡܒܫܪ. ܠܬܘ ܠܗ ܐܘ ܚܩܢܐ. ܡܘܚܐ ܟܠܝ ܥܘܡܪܗ ܕܗܘܐ 30 ܫܢ̈ܐ، ܕܩܘܝܡ ܘܕܡܘܠܦ ܘܕܡܚܣܢ ܩܐ ܒܦܐ ܘܕܬܐ. غالبا ܡܗܝܡܢܐ ܙܡܪܬܐ ܕܡܫܝܚܐ. غالبا ܛܪܕ ܡܫܝܚܐ. غالبا ܡܪܗ ܡܝ ܐܢܐ ܕܝܘܐ ܟܝܒܐ. ܪܚܩ ܡܢ ܡܫܝܕܐ ܟܝܒܐ. غالبا ܡܢܝܗ ܐܒܝܕ ܩܛܠܝ ܠܗ، ܐܒܝܕ ܨܠܒܝ ܠܗ، ܐܒܝܕ ܚܘܟܡܝ ܠܗ. غالبا ܡܚܠ ܠܗ، غالبا ܪܩ ܦܘܬܗ. ܚܙܝܢܐ ܡܝܩܡ ܬܪܬܝ ܫܒܘ، ܒܫܒܬܐ ܕܘ ܚܫܐ، ܡܢ عذابات ܓܪܫ ܠܗ ܡܪܢ ܝܫܘܥ ܡܫܝܚܐ، ܘܩܝ ܓܪܫܝ ܠܗ؟ ܡܓܒܘܪ ܗܘܐ ܕܡܝ ܕܡܥܕܐ ܐܠܐ ܠܫܢܝܢܐ. ܥܠ ܕܟܪܚܡ ܠܢ، ܥܠ ܕܚܙܐ ܠܗ ܕܪܚܩܝܢܐ ܡܢܗ ܘܥܡܩܝܢܐ ܒܚܛܝܬܐ، ܐܬܐ ܕܡܥܕܐ ܘܒܙ ܠܗ ܐܘ ܕܡܝܕܐ ܥܠ ܐܘ ܩܝܣܐ ܕܨܠܝܒܐ، حتى ܕܥܪܝܢܐ، ܕܚܙܝܢܐ ܐܘ ܥܕܢܐ ܕܥܪܝܢܐ. ܐܝܢܐ ܩܐ ܩܕܡܝܬܐ ܐܬܐ ܡܣܟܝܢܐ، ܦܩܝܪܐ، ܡܟܝܟܐ، ܒܙ ܠܗ ܐܘ ܕܡܝܕܐ، ܐܠܐ ܒܘܡ ܐܝܢܐ ܩܐ ܕܬܪܬܐ ܕܟܕ ܐܬܐ ܠܢ ܐܘܝ ܡܠܟܘܬܐ، ܪܚܩ ܡܬܘܬܐ ܠܝ ܐܘܝ ܓܗܢܐ، ܐܝܢܐ ܩܐܝ ܕܛܠܒ ܡܚܫܒܐ ܕܐܘ ܕܡܐ ܕܒܙ ܠܗ، ܐܘ ܚܕ ܡܚܠܐ ܠܗ، ܐܘ ܚܕ ܠܐ ܫܡܥ ܠܐܠܗܐ، ܐܘ ܚܕ ܡܚܒܠ ܠܗ ܐܠܗܐ، ܐܘ ܚܕ ܩܚܝܪ ܡܐܠܗܐ، ܟܕ ܐܬܐ، ܟܕ ܐܡܪ ܠܢ ܒܟܝܢܘܬܐ ܘܒܥܕܠܐ، ܗܬܘܟܐ ܣܡܠܘܟ، ܗܬܘܟܐ ܣܡܠܘܟ. ܝܘܣܦ، ܚܙܝܢܐ ܠܗ ܩܕ ܡܪܢ ܝܫܘܥ ܡܫܝܚܐ ܕܨܠܝܒ ܥܠ ܐܘ ܩܝܣܐ، ܠܝܬ ܗܘܐ ܚܕܝܪܐ. ܝܘܣܦ ܪܒܐ ܗܘܐ ܒܥܘܡܪܐ، ܠܐ ܟܝܕܥܝܢܐ ܐܝܡܢ، ܘܟܬܒܐ ܩܕܝܫܐ ܠܐ ܟܐܡܪ ܠܢ، ܐܠܐ ܡܫܢܐ ܗܘܐ ܠܗ، ܡܐܝܬ ܗܘܐ، ܢܦܩ ܗܘܐ ܡܥܠܡܐ. ܚܙܝܢܐ ܡܪܝܡ، ܕܗܝܐ ܐܝܢܐ ܩܕ ܨܠܘܒܐ ܡܫܝܚܐ ܬܡܐ. ܘܥܠ ܐܘ ܩܝܣܐ ܕܨܠܝܒܐ ܡܘܨܐ ܠܗ ܠܡܪܝ ܝܘܚܢܢ ܘܬܠܡܝܕܐ ܕܟܬ ܗܘܐ ܪܚܝܡܐ ܥܠܗ ܒܪ ܡܫܝܚܐ، ܐܡܪ ܗܘܝ ܡܪܐ ܠܝܠܝ. ܗܘܝ ܠܗ ܡܪܐ، ܢܦܩ ܠܗ ܡܪܐ ܓܠܒܐ. ܟܝܒܢ ܓܠܒܐ ܕܡܫܓܠܝܢܐ ܥܠ ܝܘܡ ܕܐܠܗܐ ܡܪܝܡ، ܐܬ ܕܡܪܬܐ، ܘܐܬ ܛܒܬܐ، ܘܐܘ ܡܝܕܐ ܕܣܡܠܗ، ܥܡܠܗ ܓܠܒܐ ܪܒܐ ܢܐ، ܟܡܐ ܟܬܒܐ ܒܙ ܠܡܫܝܚܐ، ܕܡܢܩܝܐ ܠܗ، ܡܥܠܝܡܘܬܐ ܟܠܗ، ܘܟܠܗ ܡܦܨܚܝܢܐ، ܟܠܗ ܡܬܡܢܢܐ، ܕܡܫܝܚܐ ܕܡܢܩܐ ܠܗ. ܗܝܐ ܠܝܬ ܗܘܐ ܠܗ ܗܫ، ܒܘ ܒܝܬܐ ܕܐܠܗܐ، ܐܠܗܐ ܪܚܡ ܠܗ، ܘܫܦܪܝ ܠܗ ܒܢܝ̈ ܠܘܓܐ ܕܡܢܩܝܐ ܠܗ. ܒܘ ܝܘܡܢܐ ܐܘ ܒܪܝܟܐ، ܐܘ ܕܘܟܪܢܐ ܕܝܠܕܬ ܐܠܗܐ ܡܪܝܡ، ܥܠ ܐܝ ܒܘܪܟܬܐ ܥܠ ܫܒܠܐ، ܡܘ ܙܪܥܐ ܡܐ ܫܒܠܐ ܟܡܝܣ ܠܚܡܐ، ܡܘ ܠܚܡܐ ܦܓܪܐ، ܛܠܒܢܐ ܒܘܪܟܬܬܐ ܕܘܝܐ ܒܒܘܬܬܟܘ ܟܠܗ. ܕܘܝܐ ܥܡܢܐ ܒܢܘܬܬܟܘ. ܡܘܚܐ ܟܘܬܝܢܐ ܠܩܘܪܒܐ، ܟܘܬܝܢܐ ܟܡܨܠܝܢܐ ܕܡܝܕܝܢܐ ܒܘܪܟܬܐ ܕܘ ܝܘܡܐ. ܐܕܝܘܡ ܐܝ ܒܘܪܟܬܐ ܕܝܠܕܬ ܐܠܗܐ. ܡܚܦܛ ܐܢܐ ܒܢܘ ܘܐܢܐ ܒܢܘܬܬܟܘ. ܡܚܦܛ ܘܒܠܟܘ ܚܝܠܐ ܘܚܠܡܢܐ. ܕܡܚܦܛ ܐܢܐ ܥܝܢܬܟܘ ܕܝܪܘܝ ܒܘ ܕܪܒܐ ܕܗܬܘ ܝܪܘܝܬܘ. ܘܐܝ ܒܘܪܟܬܐ ܕܝܠܕܬ ܐܠܗܐ ܡܪܝܡ، ܘܟܝܘܢܐ ܟܬ ܝܘܡ ܒܪܒܙܐ ܕܟܘܪܘܢܐ ܒܒܪܝܬܐ ܟܠܗ، ܕܡܝܕܐ ܠܗ ܡܒܝܢܘܬܝܢܐ. ܘܛܠܒܝܢܐ ܒܘ ܝܘܡܢܐ ܡܝܡܐ ܕܢܘܗܪܐ، ܕܗܝܐ ܕܡܣܩܐ ܐܨܠܘܬܝܢܐ، ܣܒܒ ܒܪܝܕܐ ܘܚܒܝܒܐ، ܕܡܚܣܐ ܡܢ ܥܢܝܕܬܟܘ، ܘܕܡܢܐ ܚܟܝܡܐ ܕܟܠܝܟܘ، ܕܝܠܢܐܝܬ ܡܚܣܐ ܕܘ ܥܡܘ ܝܘܣܦ، ܗܢܝ ܬܪܝ ܝܘܡܐ ܕܡܚܣܐ ܡܒܝܢܘܬܝܢܐ، ܐܠܗܐ ܡܚܣܐ ܠܗ، ܘܥܢܝܕܐ ܟܠܗ ܕܢܩܝܠܝ ܥܠ ܣܒܢܐ ܕܡܫܝܚܐ. ܡܬܟܠܝ ܒܩܘܪܒܐ ܕܐܕܝܘܡܐ، ܐܒܘܢܐ ܩܫܐ ܣܠܝܡܢ ܟܗܢܐ ܕܥܕܬܐ، ܐܠܗܐ ܡܚܣܐ ܠܗ ܨܠܘܬܝܕܗ ܘܢܥܡܝܢܐ، ܐܒܘܢܐ ܩܫܐ ܕܢܚܐ، ܐܠܗܐ ܡܚܣܐ ܠܗ ܨܠܘܬܝܕܗ، ܗܘܐ ܕܐܝܡܐ ܒܘܪܟܬܐ ܥܡ ܟܠܝܢܐ. ܘܛܠܒܝܢܐ ܥܡ ܚܕܘܕܐ ܒܝܠܕܬ ܐܠܗܐ ܡܪܝܡ، ܕܡܢܗܪ ܐܘ ܗܘܢܐ ܕܟܠܝܢܐ، ܘܕܡܪܟܟ ܐܘ ܗܘܢܐ ܕܟܠܝܢܐ، ܕܪܕܝܢܐ ܥܡ ܚܕܘܕܐ، ܡܣܠܡܝܢܐ ܘܨܒܝܢܝܢܐ ܠܐܠܗܐ، ܕܡܢܩܐ ܪܥܝܐ ܟܗܢܐ، ܕܡܕܘܡ ܐܘܪܚܬܐ، ܕܡܚܣܝܐ ܕܐܒܘܢܐ ܩܫܐ ܣܠܝܡܢ، ܐܝ ܦܨܝܚܘܬܝܕܢ، ܐܝ ܪܚܝܕܢ، ܕܟܡܠܐ، ܐܝܢܐ ܩܕ ܚܙܝܢܐ ܥܡ ܚܕܘܕܐ، ܘܡܝܕܢܐ ܒܚܘܒܐ ܒܟܡܠ. ܠܐ ܟܠ ܚܡܠܝܢܐ ܡܟܘܒܐ، ܐܠܐ ܐܘ ܡܝܕܐ ܕܐܠܗܐ ܕܟܘܒܐ. ܐܝܢܐ ܩܕ ܐܠܗܐ ܕܡܢܩܐ، ܐܠܗܐ ܕܡܥܘܢ ܒܪܢܫܐ. ܡܢ ܕܟܬܝܐ. ܟܠܝܢܐ ܐܓܢܐ ܕܐܠܗܐ ܢܐ، ܢܩܬܘܢܐ ܟܡܦܬܟܢܐ ܡܝܕܐ، ܐܘܚܪܢܐ ܡܝܕܐ، ܐܘܚܪܢܐ ܡܝܕܐ، ܒܣ ܐܠܗܐ ܗܘ ܕܬܡܡܢܐ ܟܘܕܐ. ܐܠܗܐ ܕܟܡܢܩܐ ܠܢ، ܠܝ ܬܫܡܫܬܬܐ ܠܝ ܟܗܢܘܬܐ، ܡܬܝܩܝܢܐ ܒܣܡܝܢܐ ܠܝܬܐ، ܡܩܐ ܒܣܝܡܐ ܝܘ ܚܕ ܡܩܪܘ ܒܕܘܬܐ، ܐܠܗܐ ܟܡܫܘܐ ܠܗ ܕܡܘܝܬ ܐܘ ܦܓܪܐ ܕܡܫܝܚܐ، ܟܬܝܐ ܡܫܝܚܐ، ܡܩܐ ܒܘܪܟܬܐ ܪܒܬܐ ܝܘ. ܒܣ ܐܓܐ ܡܣܬܢܐ ܟܝܬܘ ܥܣܩܘܬܐ. ܡܫܝܚܐ ܐܝܢܐ ܩܕ ܡܢܩܐ ܠܗ ܫܠܝܚ̈ܐ، ܠܐ ܐܡܪ ܠܗ ܠܢ ܕܡܬܢܚܝܬܘ ܒܝܪܥܬܐ. ܡܚܬ ܠܗ ܥܣܩܘܬܐ، ܡܚܬ ܠܗ عذاب ܩܡܘܬܝܗ. ܘܡܓܡܝ ܥܩܒܝܬܘ ܠܫܢܐ ܘܫܡܝܕܝ. ܒܣ ܐܝܢܐ ܩܕ ܡܫܝܚܐ ܕܡܢܩܐ ܠܢ، ܐܝ ܥܣܩܘܬܐ ܕܟܬܠܢ، ܐܠܗܐ ܓܡܘܝ ܕܐܝܡܐ ܐܝܕܗ ܐܥܡܝܢܐ، ܘܓܛܘܥܢ ܝܘܩܪܐ ܐܥܡܝܢܐ. ܡܘܚܐ ܡܣܠܡܝܢܐ ܠܗ ܒܐܝܕܐ ܕܐܠܗܐ، ܘܝܪܟ ܙܒܢܐ ܒܣܝܐ. ܝܥܢܝ ܚܘ ܙܒܢܘ ܡܥܛܝܢܐ ܠܝ ܚܪܝܬܘ، مجبور ܕܒܝܢܐ ܕܪܒܘ ܠܐܠܗܘ، ܕܗܘ ܕܒܪ ܦܘܣܩܢܘ ܚܪܝܘ. ܗܢܘ ܝܘܬܢܐ ܒܝܕܝ ܡܐ ܝܘܕܥܬ ܐܠܗܘ ܡܝ ܡܕܘܢ ܢܘܗܪܘ، ܕܝ ܒܘܪܟܬܐ ܕܢܘܚܬܐ ܕܝܘܡܐ، ܘܕܗܝܐ ܕܡܥܘܢܘܠܢ ܒܘ ܡܕܢܘ. ܐܣܠܡܬܐ ܕܟܠܗ ܩܕܝܫ̈ܐ، ܘܕܡܪܝ ܣܛܝܦܢܘܣ، ܕܝܡܕܥܬ ܐܠܗܘ ܡܪܝܡ، ܗܘܢ ܫܘܪܘ ܪܡܘ ܒܝܬ ܓܘܣܘ، ܘܡܚܦܘܠܝܬܘ ܠܝܚܡܘܬܟܘ ܟܠܗ، ܒܫܡܘ ܕܐܒܘ ܘܕܒܪܘ ܘܕܪܘܚܐ ܩܕܝܫܘ، ܚܕ ܐܠܗܘ ܫܪܝܪܘ.